ଏଠି ମୋ ବାବା ଶୋଇଛି। ନମସ୍କାର, ଜୟ ଜଗନ୍ନାଥ। ୱେଲକମ୍ ବ୍ୟାକ୍ ଟୁ ମାଇ ଚ୍ୟାନେଲ୍ ଆରବ ବିବରାଜ ଫ୍ୟାମିଲି ବ୍ଲଗ୍। ଆଶା କରୁଛି ଆପଣମାନେ ଭଲ ଥିବେ, ମୁଁ ବି ଭଲ ଅଛି। ତ ସମସ୍ତଙ୍କୁ ହାପି ଦୀପାବଳି। ତ ଆଜି ଦୀପାବଳିରେ ମୁଁ କେମିତି ମୋ ରୁମ୍ ସଜାଇଛି ଆପଣମାନଙ୍କୁ ତ ନିହାତି ସେୟାର କରିବି। ଆଜି ଆମ ଘରେ କ'ଣ କ'ଣ ସବୁ ପିଠା ହେଇଛି କ'ଣ ନାହିଁ ସବୁ ଆପଣମାନଙ୍କ ସହିତ ମୁଁ ସେୟାର କରିବି, ଆପଣମାନଙ୍କୁ ଦେଖେଇବି। ଯେହେତୁ ଆପଣମାନେ ମୋର ବି ଫ୍ୟାମିଲି, ତ ନିହାତି ଯୋଗ ଦେବା ଦରକାର। ଦେଖନ୍ତୁ ମୋ ବେବି, ମୁଁ ଶୋଇଦେଇଥିଲି, ଉଠିକି ବାବୁ କଳା ହାତ କଳା କାଜଲକୁ ଖୋଲି ତାକୁ ଏମିତି କରିଛନ୍ତି, କ'ଣ କରିବି କୁହନ୍ତୁ। ଠିଆ ହେଇକି ଚୁପଚାପ ସାଉଣ୍ଡ ବି କରନି। ଆର ସେପଟ ହାତ ଦେଖାଇଲ ଟିକେ, ଏପଟ ହାତ କେତେ ସୁନ୍ଦର ଦେଖାହଉଛ ନା ତମେ। ଦେଖନ୍ତୁ ତାର କାନ ଯେମିତି ସାଇଲେଣ୍ଟ ହେଇଛି, କିଛି ଜାଣିନି ଏତେ ଦୁଷ୍ଟ ହେଉଛି। ଆର ସେ କ'ଣ ହେଇଛି ଏଇ ଦେଖ କେମିତି କରିଛି ସେ ହାତକୁ ମୁହଁକୁ। ହାପି ଦିୱାଲି କହିଦେଲ ଆର, ହାପି ଦିୱାଲି। ଗାଡ଼ି ପୂଜା ସରିଲାଣି, ମମି ଆଉ ବାବା ମିଶିକି ଗାଡ଼ି ପୂଜା କରୁଥିଲେ। ତ ଗାଡ଼ି ତଳେ ଯେଉଁ ଲେମ୍ବୁ ଦିଆଯାଇକି ହୁଏ ବାବା କରୁଛନ୍ତି। ତ ଏବେ ମୁଁ ପିଠା ପ୍ରିପେୟାର କରିବା ପାଇଁ ନଡ଼ିଆ ପୁରା ରେଡ଼ି କରିଦେଇଛି। ତ ପାଣି ଦେଖନ୍ତୁ କେମିତି ଫୁଟିଲାଣି, ତାତେ ଲୁଣ ବି ପକାଇ ଦେଇଛି। ତାପରେ ଦେଖନ୍ତୁ ସୁଜି ଏମିତି ପକାଇକି ତାକୁ ଭଲସେ ଆପଣ ଏମିତି ଜନ୍ତି ନେବେ, ବହୁତ ଯେତେ ଭଲସେ ଜନ୍ତିବେ ପିଠାଟା ସେତେ ସ୍ମୁଥ ଆଉ ଟେଷ୍ଟି ହେବ। ତ ଆଉ ଟିକେ ବି ମୋର ସୁଜି ପଡ଼ିବ। ତ ଏବେ ଦେଖନ୍ତୁ ମୋ ଯନ୍ତଣୀ ରେଡ଼ି। ତ ସିମ୍ ଆଞ୍ଚରେ ଜନ୍ତିବେ, ତଳେ ଲାଗିବାକୁ ଦେବେନି। ତାପରେ ଏବେ ମୋ ପିଠା ମୁଁ ଗଢ଼ି ସାରିକି ରେଡ଼ି କରିସାରିଲିଣି, ଦେଖାଇ ପାରିଲିନି ଆପଣମାନଙ୍କୁ ସେଇ ଇଏଟା। ତ ଏବେ ମୁଁ 3:30 ଟାଇମ୍ ବାହାରେ ମୁଁ ଏବେ ମୁରୁଜ ପକାଉଛି। ଘରେ ବି ମୋତେ ରଙ୍ଗୋଲି କରିବାର ଥିଲା, ତ ଏବେ ମୁଁ ବାହାରେ ରଙ୍ଗୋଲି କରିସାରି ଘରେ ରଙ୍ଗୋଲି କରିବି। ତ ଏବେ ମୋର ରଙ୍ଗୋଲି ସରିଲା ପରେ ମୁଁ ରୁମ୍ ନିଶ୍ଚିତ ସେୟାର କରିବି। ତ ଏବେ ଦେଖନ୍ତୁ କେମିତି ମୁଁ ଏଇଟା ଡେକୋରେଟ୍ କରିଛି। ମୋ ବାବା ଶୋଇଛି, ନୂଆ ଡ୍ରେସ୍ ପିନ୍ଧିଛି ଆଜି। ତ ମୁଁ ଆପଣଙ୍କୁ ଲାଇଟ୍ ଅଫ୍ କରି ଦେଖାଉଛି କେମିତି, ନିହାତି ଜଣେଇବେ କେମିତି ଲାଗୁଛି ଆଜି ଆମର ରୁମ୍। ଏଇଟା ମୋ ବେଡ଼ରୁମ୍, ଚାଲନ୍ତୁ ମୁଁ ଦେଖାଉଛି ଆମର ଘର।
केमिति लागुची एटा मु मुर्ज पकेई छी मो छोटा डन आज केमती देखाउ जी आरब हे बा भाई हे तो म धने छ ऑल ओके हे देखले एटा खरगोश का आरब ए खरगोश का आरब ए तमो खरगोश त आरब रे ड्रेस केमती हेई छी निहाती कमेंट करी जणेबे त आज हमें बहुत बहुत एन्जॉय करचु आ आरबर पापा को मिस करुचु मु भी मो घर लोक समस्त को मिस करुचि आउ आज दीपावली मस्त भाव सेलिब्रेशन होउचि बस आरब आर वर्ष बड़ हो जाते आरब तो ये घरे लक्ष्मी पूजा हबो मम्मी सब रेडी कर तो ये लक्ष्मी को पूजा सरलापर बाहर पूजा हबो पुंपे डक जीव तो मु आपण मानको देखौची मम्मी गेमती लक्ष्मी को पूजा करचंती एक्चुअली वाजी होले ते खाली बेर बड रहउची मो ये कूट अफिचर बाहर सुखु जो नै गांचा गांचा बाहर घंटी बजाऊ तमें देखु चार बड़ुआ डका रेडी हो मम्मी पूजा कर बापा बड़ुआ डाकबे आपण मैंने जानते बड़ुआ दीपावली अमावास्य डका जाए पूर्व पुरुष शंख को डर नहीं ना मम्मी भी पूजा सर मम्मी भी पूजा सर बापा बड़ा डाकुं देखते कमती बड़ बड़ुआ हो अंधारे आसी आलुए जाओ बैसी पहाच बड़ गड़ हो था गंगा जाओ गया जाओ आम उपरे सुदय रगी था एमती कहती बापा एमती कहीकि डाकुं जेहेतु मुझे दूर रेकर्डिंग करुच्ची शुभ न देखते बापा केमती डाकुं बस सरीगला आज पूजा आम घर गुलाब जामु पिठा आउ ये सब छणाई ठिकिरी आउ नमकीन तो ये मम्मी खाईपाई सर्व करमें बाढ़ी दौरान खाइबा तो गुलाब जामु बहुत टेस्टी होता आज आम दीपावली रहा स्पेशल होता गुलाब जामु मंडा पिठा आउ नमकीन आज स्पेशल डिनर रे आमर ये सब होता मम्मी को हाथ या सब बास पिठाटा मुझे बोले आउ सब मम्मी कर बहुत यम्मी भी होता बहुत टेस्टी पूजा पूजी कम्प्लीट हो गला एबे तो एबे आमर डिनर हब तो फाइनली टिके आराम से खेलुची केते कांदुची से साउंड सुनी की तो बहुत कांची केमती है इची मो इयररिंग्स निहाती जाने वे कमेंट करी कि हाँ मम्मी कौन डाकू छो
ହଁ ଗୋଟେ ଗୋଟେ ରଖ ଗୋଲାପଜାମୁ ଖାଇବା। ଯଦି ଆପଣଙ୍କୁ ମୋ ଭିଡ଼ିଓ ଭଲ ଲାଗିଛି ଲାଇକ୍ ଶେୟାର ଆଣ୍ଡ ସବସ୍କ୍ରାଇବ୍ କରିବାକୁ ଜମା ଭୁଲିବେନି। ପାଖରେ ଥିବା ବେଲ୍ ଆଇକନ୍ ବଟନ୍କୁ ଦବାଇ ଦେବେ ଯାହାଫଳରେ ମୋର ନୋଟିଫିକେସନ୍ ଆପଣମାନଙ୍କୁ ପହଞ୍ଚିଯିବ। ଦେଖନ୍ତୁ ଆର ପୁରା ଦୁଷ୍ଟ ହୋଇକି ସେ ଲିଚୁ ଫିଚୁ ଭିଡ଼ି ଭାଡ଼ି କ'ଣ ଅବସ୍ଥା କଲାଣି। ବାଏ ବାଏ, ଗୁଡ଼ ନାଇଟ୍।